መርሐባ ብኩም እት ቀበት ዐድ ወእት ኻርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ድሉይ ለአኽባር እግል ልትቀደም ቱ፣ ከክማ ልሙድ ሰልፍ ኩሉ አርእስ አኽባር እግል ንቀድም እግልኩም ቱ። ሉክ ኤሪትርያ መልእ ልዋብ በሐር ወአህምየት ሻፍገት ሰዳየት እንሳንየት እግል ሱዳን ለከስስ እጅትማዕ ሻረከ። ሓክም አቅሊም ጋሽ ባርካ ዶር ከዋድር እት አደቀቦት በራምጅ ዐማር እግል ወቀሎት ለአመመ ሰሚናር ሀባ። ውዛረት ርዝቅ በሐር እግል ስስ ወርሕ ተእሂል ለህበቶም አንፋረ እት መዲነት ባጽዕ አድሐረት። እስራኤል እት ልብናን እበ አጅሬቱ ህጁማት ጣይራት ዝያድ 70 ነፈር ክምሰል ቀተለው ትሸርሐ። አምሪካ ምስል ያባን፣ ህንድ ወአውስትራልያ እስቱ ለህሌት ሕልፍ መስኩበት እት ብቆት ለካረ ክምሰልቱ ቅብለት ኮርያ አትዓገበት። ድወል መንጠቀት ሳሕል ምስል ሩስያ መትዓዋን ሳተላይት እግል ፌትታ ስታት ክምሰል በን ሸርሐየ። አዜ ተፋሲል አኽባር እግል ልትቀደም ቱ። ወዚር ኻርጅየት አሰይድ ዑስማን ሳልሕ ለትመርሐ ሉክ ኤሪትርያ እት ኒውዮርክ መጥመጦርላ ዕልብ 79ይ ዓም ዋዕላ ምጅልስ ሙነዘመት ምጅልስ ቅራን እት ዮም 25 ሴፕተምበር እት ትሰርገላ እግል መልእ ልዋብ በሐር ወአህምየት ሻፍገት ሰዳየት እንሳንየት እግል ሱዳን ለከስስ እጅትማዕ ሻረከ። ወዚር ዑስማን እግል መሊእ ልዋብ በሐር በከስስ እጅትማዕ ውቁላም ሰብ መዝ እት አስመዐ ከሊመት፣ ኤሪትርያ አሳስያይ አሻይር ማያይ ሕዱድ እግል ልትሐፈዝ፣ ስያደት ወሕቁቅ ድወል እት ምልክየት ማያይ እግል እብ አሳስ እድንያይ ቃኑን እግል ልትሐሸም፣ ክምሰልሁመ እት አግዳም ማያይ ለሀለ ድወል እት አድመኖት ወዐቦት ዳይመት መስኩበት ዶረን ምህም ወላዝም ቱ ለልብል መብደእ ሳብት ክምሰል በ ሸርሐ። ወዚር ዑስማን እንደ እትለ፣ ኤሪትርያ ፈርሀት መሊእ ልዋብ በሐር ወመታክሉ እግል ጋብሆት፣ ክምሰልሁመ ሕቁቅ መንበሮ ወዓዳት መደረት ለገአት እቶም ጀሀት እግል ሐሸሞት ጠወሮት ናይ ሕበር ፈሀም ወንስአት ምስዳራት ምህም ክምሰልቱ እብ ተፋሲል ዋደሐ። ምስዳር ሻፍገት ሰበት ኢትነስአት ልትደፋዕ ለህለ ዐውል እበ ልብል ርእስ ለሰርገለ እት አህምየት ወጀዶት ሻፍገት ሰዳየት እንሳንየት እግል ሱዳን እት አስመዐ ከሊመት ህዬ፣ ወዚር ዑስማን ሳብተት ሰዳየት ኤሪትርያ እግል ሸዐብ ሱዳን እንደ አከደ፣ ሕኩመት ወሸዐብ ኤሪትርያ ለቦም ቱ አርዛቅ ሕዱድ ምንማቱ፣ እግል ሐው ሱዳኒን መጦሮም እንደ ባጥረው ሰዳየት እንደ ወደው እሎም ሕትነቶም ክምሰል ረአው አፍሀመ። መሻክል እንሳንየት እግል ወርከዮት ሻፍግ ወዓም አብጠሮት ዘብጥ አሳስያይ ሰበት ቱ፣ እሊ እግል ልትአከድ ለአመመ ጅህድ ዲፕሎማስየት ኤሪትርያ ምስል አህምየት ለልትሀየበን ጀሃት ሰብ ሽርከት ወናይ መንጠቀት መባደራት እንደ ትመቃርሐት ሸቀ ክምሰል ህሌት ለሸርሐ ወዚር ዑስማን፣ ሱዳኒን ለመሉኩ ወሰዳየት ድወል ግዋሬ ለበ ዐመልየት ሰላም እብ መትሰባል ትከድም እላ ክምሰል ህሌት አከደ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ ተጀመዐት ጀብሀት ሸዕብየት እግል ዲሞቅራጥየት ወዐዳለት እንደ ትደቀበ ዶር ከዋድር እት አደቀቦት በራምጅ ዐማር እግል ወቀሎት ለአመመ ሰምናር ሀበ። ተቅሪር ምን ሓምድ አቡበከር። ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ ተጀሙዓት ጀብሀት ሸዕብየት እግል ዲሞቅራጥየት ወዐዳለት እንደ ደቀበ፣ ዶር ከዋድር እት አደቀቦት በራምጅ ዐማር እግል ወቀሎት ወፈሀም ከዋድር እት አውለውየት መርሐለት ለአመመ ሰሚናር እት ዮም 20 ሰብተምበር እት ባሩንቱ ሀበ። ሰፊር መሕሙድ፣ እዳረት እቅሊም ምስል ጀብሀት ወብዕዳም አጅህዘት እንደ ትመቃረሐት ወዱይ ለህሌት በራምጅ ዐማር ወመንገፎ እግሉ አውለውየት ለለህይብ ካድም እግል ልሰርገል ልትነሰእ ለህለ ሙባደራት እበ ከስስ ሐብሬ ሐቆ ለሀበ፣ ከዋድር እግለ አስክ እት እዳራት ደዋዬሕ፣ ደገጊት ወመጃምዕ ለልትከረመ መትነዛም እንደ ትነፈዐው፣ መሻረከት መዕያ ለተዐበ እቡ ወናይ ወክዱ አስእለት በሊስ ለረክብ እተ አርደት እግል አጥፈሖት ዶር ዐቢ እግል ለአግዱ ትፋነ። ረበዮት ሰዋልፍ ሙጅተማዕ ወንዳል ተሕሪር ለዐላመቱ ሻብ እብ ዓመት ወከዋድር ህዬ ፍንቱይ መርሐለት ለጠልቡ ዳይ ሰበት ቱ፣ እብ ደረጀት ጀብሀት ወእዳረት እብ መትሐሳር ልሸቀሉ ክምሰል ሀላ ለሸርሐ ሰፊር መሕሙድ፣ ዶር ከዋድር ሙሁም ክምቱ አፍሀመ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ ባርካ ሰፊር መሕሙድ ዐሊ ጃብረ እብ ተረቱ፣ ሀደፍ ለሰሚናር እት ወዴሕ ተጀሙዓት ጀብሀት እተ እቅሊም እግል ወስዖት ገብእ ለሀለ ጅህድ ዝያድ እግል ልተላሌ ዶር አንፋር ወከዋድር እግል ልዕቤ ህዬ አትፋቀደ። መሻርከት ህዬ መዳሊቶም እግለ መርሐለት ለጠልቡ መሃም እት ለአክዶ፣ ኸጥ አስመረ ባርንቱ አሳናይ እግል ልግበእ ቱ፣ መሕገዝ መዋሰላት ሕሉል እግል ልትባሰር እሉ፣ ተውዘዕ አራዲ ሰከን እግል ልሻፈክ፣ ክምሰሌሁመ ዝያራት ታሪክያይ አካናት ወመናጥቅ ዐማር እግል ልትነዘም ለልብል ወብዕድ አራእ ቀደመው። ውዛረት ርዝቅ በሐር ምስል መጃል ርዝቅ በሐር እባ ልትጻበጥ መጃላት ፍዕል ወሸርሕ ለተለ እግል ስስ ወሬሕ ለተእሂል ለህበቶም ዝያድ 350 አንፋራት ዮም 24 ሴፕተምበር እት መዲነት ባጽዕ እብ ሸሃደት አድሐረት። ለተእሂል አላት ወአብሳር ጀለቦት ዐሳ ወራታት መከነከት በሐር፣ አሳስያይ ዕሉም ሄራር በሐር ወሰጎጎት ጀላብ፣ ወራታት ሐዳደት ወነጃረት፣ በደለ ጣቀት በሐር ወአግዳማ፣ አዳለዮት ዐሳ፣ ቴክኖሎጂያ፣ ሐብሬ፣ እዳረት አርዛቅ ወድዋር በሐር፣ እግቡይ ዝቤ ወበቅዓት ዐሳ ለሸምል ዐለ። ወዚር ርዝቅ በሐር አሰይድ ተወልደ ቀላቲ እተ አስመዐ ከሊመት፣ እቅትሳድ እግል ልትአከድ፣ አፍረዮት እግል ልዚድ ክምሰል ወጅቡ፣ ጠወረት መቅደረት በሸር ህዬ አሳስያይ ክምሰልቱ ዲብ ሸርሕ፣ ተእሂል ለነስአው አንፋር እበ እሉ ረክበው ደርስ እትሊ መጃል እሊ ዶር እግል ለአግዱ ለቡተ ሰእየት ሸርሐ። ወኪል ለደሐረው እብ ተረቱ፣ ለተእሂል እት ወራታቶም ወመንበሮሆም ዶር ክምሰል ቡ ዲብ ሸርሕ፣ ለእግሉ ረክበው ደርስ እብ ፍዕል ክምሰል ከድሞ ቡ አከደ። እት መናሰበት ለእሕትፋል፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ወብዕዳም ዐዙመት ለገብአት እሎም ጋሻ ሓድራም ዐለው። ለበርናምጅ እበ ተእሂል ለነስአው አንፋር ለአዳለው ጽበጥ ናይር ዐለ። 66ይት ሰነት መትአንባት ንዳል ክፋሕ መሳልሕ ሸዐብ ኤረትርያ እት ኢጣልያ መዳይን ሮማ፣ ሚላኖ፣ ቦሎኛ፣ ቶሪኖ፣ ፓርማ ወካታንያ እብ ለትፈናተ ጽበጥ ዘከረት። እት ዮም 22 ሴፕተምበር እት መዲነት ሮማ እተ ገብአ በርናምጅ ሰፊር ደውለት ኤረትርያ እት ኢጣልያ አሰይድ ፍስሐጼን ጴጥሮስ ዲብ አስመዐ ከሊመት፣ ሄለል ሴፕተምበር እስትዕማር ለትጋረፍነ እተ ክምሰልተ ዲብ ሸርሕ፣ እት ክል ሖል ለእንወድዩ እሕትፋላት ህዬ ተአምርተ ናይለ እግል 30 ሰነት ለአተላለ ንዳል ወሐቅሁ ለተለ መራሕል መዳፍዐት ወዐውቴ ክምሰልተ ሸርሐ። እተ ብዕድ መዳይመ መስኡሊን ተጀምዓት ሕድ ለሸቢህ ልእኮታት ለቡ ጽበጥ አስመዐው። ለበርናምጅ ዝክረት እብ ለትፈናተ በራምጅ ዓዳት ወፋግዖት እቡ ለተለ ዐለ። እት አቅሊም ዐንሰበ እት ምዴርያት ሐገት፣ ዐላ በርዐድ ወከረን እግል 252 ደራሰ ድጉዶ ዓም ዝያድ 99,000 ናቅፋ ለዐውላ ሰዳየት እብ ማል ወአላት ድራሳት ትመቃርሐ። እብ አሳስ እሊ እት ምዴርየት ሐጋት ምን ናይ ወርሕ መህየት ሸቃላ መአሰሳት ሕኩመት፣ አንፋር መሕበር፣ መትዓዋን ሙናድሊን ክምሰልሁመ እዳራት ደዋይሕ ዐዳለት ወሐርነት ለትፋገረ 62,750 ናቅፋ እግል 102 ደራሳይ ተሀየበ። ሕድ እበ ሸቢህ መክተብ ዐመል ወመንገፎ እጅትማዕየት እት መዲነት ዐላ በርዐድ ምን ኩሉ እዳራት ደዋይሕ ለትፋገረው 140 ደራሳ ግድዓም 16,611 ናቅፋ ለልትዋገም አላት ድራሰት ሰዳየት ገብአት እግሎም። እሊ ክእነ እት ሀለ፣ ሰብ መአሰሳት እት መዲነት ከረን ለትትረከብ ፍርም ኤስቲ፣ እግል 10 ደራሳ ግድዓም፣ እግል ክል ምኖም 2,000 ናቅፋ፣ እብ ጀሚዕ 10,000 ናቅፋ ትባረዐው። እብ ጀህት ብዕደት፣ ስካን እዳረት ደዋይሕ መዲነት ዐጋት እት መጃምዕ ኬወ እንደ ነዘመው፣ እት ግራህ ዓይላት ሹሃዳ ሰዳየት ክምሰል ወደው ወኪል ኤሪና ሐበረ። ሓይሳም ሙተቅብለትና፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። እስራኤል እት ዮም 21 ሴፕተምበር እት ልብናን እበ አጅሬቱ ህጁማት ጣይራት ዝያድ 70 ነፈር ክምሰል ቀተለው ዔማት አክባር ሸርሐ። ወእብሊ እት ቀበት ሰለስ አምዕል እበ ጀረ ህጁም ናይለ ትቀተለው አንፋር ዕልቦም ዝያድ 620 እቱ ክምሰል ዜዳ ተሐበረ። እብሊ ናይ ዮም 25 ሴፕተምበር ለጀረ ህጁም ዝያድ 400 ነፈር ክምሰል ተሓከረው ለሐበረው ተቃሪር፣ አምዕል እብ ሕኩራም ዝያድ 2,300 ክምሰል በጽሐ አፍሀመው። እብ ሰበብ እሊ ህጁማት ዝያድ ሰር ሚልዮን ውላድ ልብናን ክምሰል ተሸዕተረውመ እሙር ህላ። እሊ ክእነ እት ህላ፣ አምሪካ፣ ፈረንሳ፣ ብሪጣንያ ወእትሓድ አውሮጳ እግለ ክሉቅ ለሀለ መሻክል ዐስከርየት እብ ህድግ ሕሉል እግል ልርከብ፣ እግል 21 አምዕል ለለአተላሌ እትፋቅየት አብጠሮት ዘብጥ እግል ትግባእ ዮም 25 ሴፕተምበር ስታት ቀደመያ። ምናተ፣ ለስታት ምን እስራኤል ልግባእ ወሐረካት ሕዝቡላህ እስክ እለ በሊስ ራክብ ይሀላ። እግል እስራኤል የም አለበ ሰዳየት ወዐስከርየት ትወዴ ለህሌት አምሪካ፣ እት መንጠቀት ቃዛ አብጠሮት ዘብጥ ፈዓልየት እግል ልርከብ ለጠልብ ስታት እብ ትሉሉይ ትቀድም ክምሰል ጸንሐት ለሐበሮ ተቃሪር፣ ምናተ እት ፍዕል እግል ልተርጀም ክምሰል ኢቀድረ ለሐብሮ። አምሪካ ምስል ያባን፣ ህንድ ወአውስትራልያ ስቱ ለህሌት ሕልፍ መስኩበት እግል መንጠቀት ኤስያ ፓሲፊክ ብቆት መስኩበት ለካረ ክምሰልቱ ቅብለት ኩርያ አትዓገበት። ለሕልፍ ክፋል ናይለ አምሪካ እተ መንጠቀት ሀሌወታ እት መጃላት አምን ወዐስከርየት እግል ተአድምን ትወድዩ ለህሌት ተሐርካት ክምሰልቱ ለሸርሐት ቅብለት ኩርያ፣ ድወል ናይለ መንጠቀት እብ ሕበር መዓረደተን በህለት መቃወመተን እግል ለአስመዓ ትላኬት ከሌት። ጅምሁርየት ቻይና ወሩስያ እሊ ኳድ እንደ ትበህላ ለልሰመ ሕልፍ መስኩበት ለትቃወማሁ ክምሰል ጸንሐያ ልትአመር። ርኢስ ጆ ባይደን አምሪካ ምስል ሰልሲተን ለድወል ለባታ ሰዳየት አምን ክምሰል ትዋሰዓ እተ ሐልፈ አምዒላት እተ ገብአ ወዕላ ናይ ድወል ክምሰል ሸርሐ ለልዘከር ቱ። አምሪካ ምስል ድወል መንጠቀት ኤስያ ሕልፍ አምን ወዐስከርየት እግል ተአስስ እሊ ናይ ሰልፋ ክምሰል ኢኮን ለሸርሐው መሐልሊን ስያሰት፣ ለእትፋቅ መሳልሓ እግል ተአክድ አግዳ መሻቀይ ጋብእ ክምሰል ሀላ ለአፍህሞ። አምሪካ፣ ብሪጣንያ ወአውስትራልያ እት ሰነት 2021 ለፈርመዉ እቱ እትፋቅ ናይ አምን ክፋል ናዩ ክምሰልቱ ለመሐልሊን ስያሰት ብተውሳክ ሸርሖም። ድወል መንጠቀት ሳሕል ላተን ማሊ፣ ኒጀር ወቡርኪና ፋሶ ምስል ሩስያ መትዓዋን ሳተላይት እግል ፈይትታ ስተት ክምሰል በን ሸርሐያ። ለበርናምጅ አግደ መጃላት እትሳላት እግል ጠወሮት ወአርዛቅ ምድር እግል ታየኖት ክምሰልቱ ለሸርሐ ሰልሲተን ለድወል እብ ክሱሱ እታ ሐልፈያ ሰለስ አምዕል ናይ ሰብ መዝ ህድግ ክምሰል ገብአ አትአመረያ። ለስታት ሻፍግ ክዳማት እትሳላት ለተህይብ ሸበከት እግል ወጀዶት ሰድያይ ክምሰልቱ ለሸርሐ ለድወል ፈዓልየቱ ክምሰል ልትሻፍግ አፍሀመያ። ማሊ፣ ኒጀር ወቡርኪና ፋሶ ቀደም እለ እት አህዳፍ መደኒ ለትውዕል ጣቀት ነወውየት እግል ልብነያ ለለተቅድረን እትፋቅ ምስል ሩስያ ክምሰል ፈርመያ ለልዘከር ቱ። ሰልሲተን ለድወል እርሃብ እግል ጋብኦትመ ምስል ሩስያ እት መጃላት አምን ወዐስከርየት እትፋቅ ፋርማት ክምሰል ጸንሐየ ልትአመር። ለድወል እት አራዲሀን ዕስኩራም ለህለው ዐሳክር ድወል መውዳዕ ጸሓይ እግል ልፍገሮ ክምሰል ቀረረያ ለልዘከር ቱ። ሓይሳም ሙተቅብለትና ለእግል ዮም ዱሉይ ለዐለ አኽባር ቀደም ተምም። አርእስ አኽባር እብ ድግማን። ልኡክ ኤሪትርያ መልእ ልዋው በሐር ወአህምየት ሻፍገት ሰዳየት እንሳንየት እግል ሶዳን ለከስስ እጅትማዕ ሻረከ ዲቡ። ሓክም አቅሊም ጋሽ ባርካ ከዋድር እት አደቀቦት በራምጅ ዐማር እግል ወቀሮት ለአመመ ሰሚናር ሀባ። ውዛረት ርዝቅ በሐር እግል ስስ ወርሕ ተእሂል ለበቶም አንፋራት መዲነት ባጽዕ አድሐረቶም። እስራኤል እት ልብናን እበ አጅሬቱ ህጁማት ጣይራት ዝያድ 70 ነፈር ክምሰል ቀተለው ትሸርሐ። አምሪካ ምስል ያባን፣ ህንድ ወአውስትራልያ እስቱ ለህሌት ሕልፍ መስኩበት እት ብቆት ለካረ ክምሰልቱ ቅብለት ኩርያ ተዓገበት። ወዲብ አክር ድወል መንጠቀት ሳሕል ምስል ሩስያ መትዓዋን ሳተላይት እግል ፈይትታ ስተት ክምሰል በን ሸርሐያ። ሓይሳም መተቅብለትና መታብዐትኩም ዲብ ነሐምድ ለእግል ዮም እድልዮም ለዐልና አኽባር ቀበት ዐድ ወኻርጅ ዲብ ልታም ሀላ።